ཇུ་ལེ། ཏེ་ནེ་དེ་རིང་ཡང་དུར་དར་ཤན་ལེ་བརྒྱུད་དེ་ཉེ་ཞ་ལྷན་རྒྱས་སི་སྤྱན་ལམ་མ་ཏེ་ནེ་ཞལ་ཁྲ་རི་སྒྲིག་རིམ་ཅིག་ང་ཁུར་ཏེ་མཇལ་ཏེ་ཨིན། ཏེ་ནེ་དེ་རིང་ཞལ་ཁྲ་རི་སྒྲིག་རིམ་ཨིན་ན་ཏེ་ནེ་སྐུ་ཞབས་ཏེ་ནེ་འཕྲིན་ལས་དབྱངས་འབྱོར་ལེ་ཏེ་ནེ་ང་ཏང་གསོ་བ་རིག་པའི་ནང་ཏེ་ནེ་ཨམ་ཆི་མ་མཁས་པ་ཞིག་བཞུགས་སེ་མཛད་དེ་ནོག། ཏེ་ནེ་ཁོང་ཏེ་ནེ་དེ་རིང་ང་ཞའི་སི་ཊུ་ཌིའོ་ནང་ཏེ་ནེ་སྐུ་མགྲོན་པ་བཞུགས་སེ་ནོག། ཏེ་ནེ་དང་པོ་ད་ཏེ་ནེ་ཉེ་རང་ང་ཞའི་སི་ཊུ་ཌིའོ་ནང་སྐྱོད་ཅེས་ལ་ངས་དགའ་བསུ་ཞུ་ནོག་ལ་ཇུ། ཇུ་ལེ་ག་ལ། ཏེ་ན་ནེ་ཡང་པོ་འོང་ལ་ཇུ་བདེན་པའི་ཏེ་ནེ་ང་ཏང་གསོ་བ་རིག་པ་ཟེར་མཁན་པོ་ཏེ་ནེ་བདེན་པའི་ང་ཏང་ཚང་མ་མཁྱེན་མཁྱེན་པ་ནོག། ག་ཟུག་ཏེ་ནེ་ང་ཏང་འཇིག་རྟེན་གང་པ་འཛམ་གླིང་གང་པའི་ནང་མ་ཁྱབ་ཆོས་མ་ཆེན་མོ་ཞིག་ང་ཏང་དང་དེ་རིང་དུས་པོ་ལ་ང་ཏང་ཆེན་ཡོད་དེ་ནོག་འོང་ལ་ཇུ། ཨིན་ནའང་ཏེ་ནེ་ང་ཨི་ཡོང་ནེ་ན་ཏེ་ནེ་ང་ཏང་སྔན་མ་ཏེ་ནེ་ང་ཏང་རང་ལ་དྭགས་སི་ང་ཏང་ཡུལ་ཆུང་ཅིག་ཨིན་ནའང་འོང་ལ་ཇུ། ཨིན་ནའང་ཏེ་ནེ་ང་ཏང་སྔན་མའི་རྒྱུད་འཛིན་ཅིག་ན་ཡང་དང་དེ་རིང་ང་ཏང་ཡང་རང་རང་སྟངས་ནེ་མཉམ་པོ་མཛད་མཁན་ཅིག་ང་ཏང་སྣ་གཉིས་སྐྱོད་ད་ནོག་འོང་ལ་ཇུ། ཏེ་ནེ་ཉེ་རང་ཏེ་ནེ་སྔན་མའི་ཏེ་ནེ་ང་ཏང་རྒྱུད་འཛིན་ལ་སྐྱོད་མཁན་ནི་ཨམ་ཆི་ཞིག་གི་ལུགས་ཤིག་ཨིན་ནོག་འོང་ལ་ཇུ། ད་ཨི་ཨམ་ཆི་ཏེ་ནེ་ང་ཏང་རྒྱུད་འཛིན་ན་ཏེ་ནེ་དང་དེ་རིང་ཏེ་ནེ་ང་ཏང་ཡང་ང་ཏང་སོ་སོ་ང་ཏང་མཛད་མཁན་རང་རང་ཁྱོད་ནེ་མཉམ་པོ་ཡོན་ཏན་ནི་སྟལ་ནེ་མཉམ་པོ་ང་ཏང་མཛད་མཁན་ནི་ན་ཁྱད་ཆོས་སུ་ཅི་འདུག་འོང་ལ་ཇུ། ཀ་ས་ཇུ་ལེ་ག་ལེ། ཏེ་ནེ་དེ་རིང་ཨི་རྒྱང་མཐོང་ཁང་སྒྲིག་རིམ་པའི་ནང་ཏེ་ནེ་ང་གོ་སྐབས་སལ་ཅེས་པོ་ལ་ཐུགས་རྗེ་ཆེ། ཏེ་ནེ་ཨི་གསོ་བ་རིག་པ་ཁོ་རང་པོ་ཁྱེར་ན་ཏེ་ནེ་ང་ཏང་ནང་པའི་ཏེ་ནེ་ང་ཏང་རིག་གནས་ཆེ་བ་ལྔ་ཡོད་ཀྱག་ལེ། རིག་གནས་ཆེ་བ་ལྔའི་ནང་ན་ཏེ་ནེ་ཡོད་དེ་མེད་དེ་ཅིག་ཅིག་པོ་ཏེ་ནེ་ང་ཏང་གསོ་བ་རིག་པ་ནོག་ལེ། ཁོ་རང་གསོ་བ་རིག་པ་ཞུ་ཅེས་སི་མིང་ཨ་ཟུག་པོ་ཚིག་པོ་ཁྱེར་ན་གཉིས་སི་ཁྱེར་ན་ཁྱེར་ནོག་ལེ། གསོ་བ་ནང་རིག་པ། གསོ་བ་ཁོ་རང་ཟེར་མཁན་པོ་ཅི་ནོག་ཟེར་ན་མི་ན་བ་གནས་པར་བྱ་བ་དང་ནད་ན་གསོ་བ་འདོད་པའི་གང་ཟག་གིས་གསོ་བ་རིག་པའི་མན་ངག་ལ་བསླབ་པར་བྱའོ་ཞུ་བ་ནོག་ལེ། ཏེ་ནེ་གསོ་བ་རིག་པ་ཁྱེར་ན་ཏེ་ནེ་ང་ཏང་ང་ནི་སངས་རྒྱས་བཅོམ་ལྡན་འདས་ཏེ་ནེ་སྨན་པའི་རྒྱལ་པོའི་སྐུ་རུ་བཞེངས་སེ་དྲང་སྲོང་གི་ནད་སྨན་གྱི་གྲོང་ཁྱེར་ལྟ་ན་སྡུག་ཏུ། ཏེ་ནེ་ང་ཏང་འཁོར་སྡེ་བཞི་ལ་སོགས་པ་ལ་ཏེ་ནེ་ང་ཏང་ཨི་གསོ་བ་རིག་པའི་རྒྱུད་པོ་ཏེ་ནེ་ང་ཏང་གསུང་བ་མཛད་དེ་ནོག་ལེ། ཏེའི་སྟེང་ན་རིམ་པ་བཞིན་དུ་ཏེ་ནེ་རྒྱ་གར་ནང་དག་ས་ང་ཏང་སྨན་པ་འཚོ་བྱེད་གཞོན་ནུ་ལ་སོགས་པ་ཏེ་ནེ་ཀླུ་སྒྲུབ་དཔའ་བོ་ལ་སོགས་པ་ཏེ་ཀ་ནེ་རིམ་པ་བཞིན་དུ་རྒྱས་སེ་ཏེ་ནེ་ང་ཏང་ཧི་མ་ལ་ཡན་རི་ཇན་ཏེ་ནེ་དག་ས་ང་ཏང་བོད་ནང་ཏེ་ནེ་རྒྱུད་དེ་རྒྱུད་དེ་སླེབས་ཏེ་ནོག་ལེ། ད་ཏེ་སྐྱོད་པ་སང་ཏེ་ནེ་ག་ར་དོ་ཏེ་ནེ་ཏི་ཡ་ཟ་དག་ཏེ་ནེ་སྔན་མའི་རྒྱུད་པ་ལེ། ད་ང་ཞ་སྔན་མའི་ལ་ཇེ་སོང་པ་སང་སྔན་མ་ན་ཕར་ལ་ཏེ་ནེ་ང་ཏང་ལ་དྭགས་སི་ཆོས་རྒྱལ་རིམ་བྱོན་ནི་དུས་ན་ཕར་ལ་ཏེ་ནེ་ང་ཏང་བླ་མ་ལྷ་རྗེ་དབོན་པོ་ཟེར་རེ་ཁོ་རང་ཚིག་ཞིག་ཡོད་དེ་ནོག་ལེ། ཡུལ་ལི་ན་ཡོད་དེ་ནོག། ཏེ་སོང་པ་སང་དག་ས་ཟ་ཁོ་མི་རབས་ 15 16 ཅིག་ཆ་ནོག་ལེ། ང་ཞེ་ཏེ་ནེ་ཁོ་རང་ཁྱིམ་ཚང་ན་ཏེ་ནེ་ཨམ་ཆི་ཟ་ནེ་སྐྱོད་དེ་ང་ནེ་རྒྱལ་པོའི་རྒྱལ་དུས་ན་ཕར་ལ་རྒྱལ་པོའི་བླ་མ་ནི་རྒྱུད་པ་ན་རྒྱུད་པ་ཟ་དེ་ཅིག་ཏེ་ནེ་ཏེ་རིམ་པ་སྐྱོད་དེ་ནོག་ལེ། ད་ཏེ་སྐྱོད་པ་སང་ཏེ་ནེ་དག་ས་ང་ཞེ་ནང་ན་ཏེ་ནེ་ཨམ་ཆི་ལྔ་དྲུག་ཅིག་ཡོད་དེ་ལེ། དག་ས་ང་ཏང་ཨམ་ཆི་ཟ་མཁན་ཁོ་རང་རིམ་པ་པ་མ་ན་མ་ཆ་ད་ཏེ་སྐྱོད་དེ་ནོག། ཅིག་མཉམ་པོ་མཉམ་པོ་ཏེ་ནེ་དག་ས་ནང་ཏེ་ནེ་ཀ་ར་མ་ར་ཟག་སྔན་མའི་རྒྱུད་འཛིན་པ་ན་མཉམ་པོ་ཏེ་ནེ་ང་ཏང་དང་དེ་རིང་ཡང་ཏེ་ནེ་ང་ཏང་སློབ་སྦྱོང་མཛད་མཁན་པའི་ནང་ཁྱད་པར་ཅི་ཡོད་ཀྱག་ཟེར་མཁན་པ་ལེ། ད་དཔེར་ན་ཁོ་རང་གསོ་བ་རིག་པའི་ཏེ་གཞུང་ཡིན་ན་གསུངས་སོ་ཀྱག། རིགས་རྒྱུད་མིན་པའི་སྨན་པ་དེ། ཝ་ཡི་རྒྱལ་ས་བཟུང་བ་འདྲ། ཀུན་གྱི་སྤྱི་བོར་ཀུན་མི་འགྱུར་ཟེར་མཁན་ཅིག་ཡ་ལེ། ད་དཔེར་ན་ཁྱེར་ན་སྨན་པའི་གི་ན་སྔན་མའི་རྒྱུད་འཛིན་ན་ཕར་ལ་ཡོད་དོ་ན་ཕ་མེས་སི་ཏེ་ནེ་མཐོང་བ་བརྒྱུད་པའི་ཕྱག་ལེན་སྐྱོད་ད་ལེ། མན་ངག། ཏེ་ན་ཚོ་ལ་གདམས་ངག། ཏེ་ན་ཚོ་ལ་ཅི་ཡིན་ད་ཏེ་ཚང་མ་ཏེ་ནེ་ང་ཏང་ཆུང་ཚེ་ན་ཕར་ལ་དཔེ་ཆ་འབྲི་ཀློག་ལྷབ་ཡིན་ཅིག། ཏེ་སྟིང་ནེ་དཔེ་ཆ་གསོ་བ་རིག་པའི་གཞུང་ངི་དཔེ་ཆ་ཚང་མ་གཟིམ་བཅུག་ཡིན་ཅིག། ཡིན་ནི་མཉམ་པོ་མཉམ་པོ་ཏེ་ནེ་ལག་ལེན་ཏེ་ན་ཚོ་ལ་ང་ཏང་སྨན་བཅོ་ཅེས་ཡིན་འགྲོ། སྨན་རྩྭ་ཡིན་འགྲོ། ཏེ་ན་ཚོ་ལ་ང་ཏང་ཁོ་རང་ནད་པ་ལྟ་ཅེས་ཡིན་འགྲོ་ཨ་ལེ། ཏེ་ནེ་དར་ཚིགས་ལ་སོགས་པ་རྩྭ་ཉུག་ཅེས་ནང་ཏེ་ནེ་ཆུ་ཡ་ལྟ་ཅེས་ཅི་ཚང་མ་ཁོ་རང་མཐོང་བ་བརྒྱུད་པའི་ཕྱག་ལེན་ཡོད་དེ་ནོག་ཨ་ལེ། ད་ཡིན་ན་ཡིན་ན་ཏེ་ཚང་མ་ན་མཉམ་པོ་མཉམ་པོ་ཏེ་ནེ་ང་ནི་ཕ་མེས་ན་བརྒྱུད་དེ་ཏེ་ནེ་ང་ཏང་ཏེ་དབང་ལུང་ཅིག་ཐོབ་དགོས་ས་ནོག་པ་ལེ། ང་ཏང་ཨམ་ཆི་ཡིན་ན་ཏེ་ན་ཚོ་ལ་ང་ཏང་ཆོས་ཤིག་ཅི་ཞུ་ན་ཏེ་ནེ་ང་ནི་བླ་མ་གོང་མ་གོང་མ་རིམ་པ་རིམ་པ་བཞིན་དུ་བརྒྱུད་དེ་དབང་ལུང་ཅིག་ཡོང་ང་ནོག་པ་ལེ། ཏེ་ན་ཚོ་ལ་གསོ་བ་རིག་པའི་རྒྱུད་པོ་ལ་རྒྱུད་བཞི་ལ་ཁྱེར་ན་ཏེ་ནེ་ང་ནི་བརྒྱུད་པའི་ཏེ་ནེ་ང་ཏང་དབང་ལུང་ཁྲིད་གསུམ་ཅི་ཚང་མ་ཐོབ་དགོས་ས་ནོག་ལེ། ཏེ་ཚང་མ་ན་ཏེ་ནེ་མཚམས་བསྙེན་པ་བཏང་ཅེས་ལ་སོགས་པ་ཏེ་ཚོ་རིམ་པ་མང་པོ་ཡོང་ནོག་ལེ། ད་དང་དེ་རིང་ཡ་ཁྱེར་ན་ཁོ་ཏེ་ཀུ་ལ་ཀུ་ར་ཁོ་རང་དང་དེ་རིང་དུས་ན་མཉམ་པོ་བསྟེན་ནེ་ཏེ་ནེ་ང་ཏང་གསོ་བ་རིག་པའི་སློབ་གྲྭ་ཏེ་ནེ་ང་ཏང་མང་པོ་བེད་ཡོད་དེ་ནོག་ལེ། དག་ས་ཁྱེར་ན་ང་ཏང་རྒྱ་གར་གཞུང་ཡིན་ན་གསོ་བ་རིག་པ་ངོས་ལེན་བཅོས་པ་ན་ཕར་ལ་ད་འི་གསོ་བ་རིག་པའི་དག་ས་ང་ཏང་ཀོ་ལེཇ་ཟེར་ན་སློབ་གྲྭ་ཙོགས་སུ་ཁྱེར་ན་ལྔ་དྲུག་ཅིག་ཡོད་ཀྱག་ལེ། ད་དེ་ན་ཁྱེར་ན་ད་དེང་སང་ཡང་ཏེ་ནེ་ང་ཏང་སྔན་ལ་ཁྱེར་ན་ད་འཛིན་གྲྭ་ 10 པ་བཅོས་སེ་སྟིང་ནེ་ཏེ་ནེ་ང་ཏང་གསོ་བ་རིག་པ་སྦྱང་ང་ནོག། དང་དེ་རིང་ཡང་རྒྱ་གར་གཞུང་གི་མི་ནིས་ཊྲི་ཨོཕ་ཨ་ཡུཤ་ཏེ་ནེ་ NCM National Commission of Indian System of Medicine ནི་ཏེ་ནེ་གའིཌ་ལའིན་བཅོས་སེ་ཏེ་ནང་བཞིན་ནི་ཏེ་ནེ་ང་ཏང་གསོ་བ་རིག་པའི་སློབ་སྦྱོང་ཚང་མ་ཏེ་ནེ་ལོ་ 4 ནང་ཕེད་ཏེ་ནེ་ང་ཏང་སློབ་སྦྱོང་པོ་མཛད་ད་ནོག། ལོ་ 1 ཁྱེར་ན་ཉམས་གསོ་བཅོ་ནོག་ལེ། དོན་དག་པོ་ལྔ་ནང་ཕེད་ཅིག་ཏེ་ནེ་ང་ཏང་ MBBS གུན་ནི་མཛད་དོག། ཏེ་ན་ཙོགས་སུ་ཁྱེར་ན་གསོ་བ་རིག་པའི་ནང་སློབ་སྦྱོང་བཅོ་ནོག་ལེ། ད་ཏེ་སྐྱོད་པ་སང་ཏེ་ན་ཕ་རག་པོ་ཅི་འདུག་ཟེར་ན་ཕ་རག་པོ་ཁྱེར་ན་སྔ་ནེ་ཨ་ཟུག་ཞིག་ཡོད་ན་ཁོ་ནང་ང་ཁོ་རང་ང་ཏང་ཕ་མ་ཚང་མ་ཏེ་ཚང་མ་ཨ་ཟུག་པོ་མཛད་དེ་ཅིག་ཁོ་རང་རང་བཞིན་ནི་ཐོན་ཐོན་ཆ་ནོག་པ་ལེ། དག་སང་ཡིན་ན་གཞུང་གི་ཁོ་ཚིར་ཁིག་ཟེར་ཏེ་ཡོད་ཀྱག། ཏེ་ན་ཁོ་རང་གའིཌ་ལའིན་བཟོ་ཀྱག། MSR ཟེར་མི་ནི་མམ་སི་ཊེན་ཌར་ཌ་རི་ཀོར་མེནཊ་ན་མི་ནི་མམ་སི་ཊེན་ཌར་ཌ་ཨེ་ཇུ་ཀེ་ཤན་ཏེ་ཚིར་ཁིག་ནང་བཞིན་བཅོ་ཅིག་དང་དེ་ནེ་ཏེ་ནེ་ང་ཏང་སྤུས་དག་པོ་ན་རྒྱལ་ལེགས་ཏེ་ནེ་གསོ་བ་རིག་པའི་སློབ་སྦྱོང་བྱ་སའི་ཚིར་ཁིག་བཅོ་ནོག་ལེ། ཡིན་ནའང་ཏེ་ནེ་སྔ་ནེ་སྐོར་བརྒྱུད་པ་ཡོང་མཁན་ཅིག་ན་དང་དེ་རིང་ན་ཁྱད་པར་པོ་དོ་ཡོད་ཀྱག་ལེ། དབང་ཡིན་འགྲོ་ལུང་ཡིན་འགྲོ་ཁྲིད་ཡིན་འགྲོ་ག་ཟུག་ཞིག་ནོ་མཐོང་བ་བརྒྱུད་པའི་ཕྱག་ལེན་ཙམ་ཞིག་ང་ཏང་སྔན་མའི་ཚིར་རི་ཀ་ཏེ་ནེ་ང་ཏང་ཊེ་ཌི་ཤ་ནལ་ཏེ་ནེ་ང་ཏང་གུ་རུ་ཤིས་པ་རམ་པ་ར་ཞུ་མིན་ནོག་ལེ། ཏེ་ཀ་ཐོབ་པའི་ དོ་ཙོགས་པོ་དེ་ཡམ་ཞིག་དེ་ནི་ང་ཏང་མ་ཐོབ་པ་ནོག་ཡ་ལེ། སྐྱོད་ད་ལེ། དོན་དག་ང་ཏང་མཐོང་གོམས་ལག་ལེན་ མཐོང་གོམས་ན་ལག་ལེན་ན་དེ་སང་མ་སོང་སྟེ་ནོག། ད་ཡིན་ན་ཁྱེར་ན་དག་ས་ང་ཏང་སློབ་དག་ས་དེ་ནི་ང་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ཨེ་སེ་ཨེ་སོ་སི་ཨེཊ་པོ་རོ་ཕེ་སར་ཡིན་ན་ལེ། གསོ་བ་རིག་པ་ཌི་པར་མེན་ཊི་HOD ནང་ད་ཌིན་ནང་དེ་སང་མ་སོང་མ་སོང་། ད་དེ་ན་ཁོ་ཚིར་ཁེག་འགྲུལ་ལ་ནོག་ལེ། ཁོ་གཞུང་ཡིན་ཚིར་ནང་བཞིན་གྱི་འགྲུལ་ལ་ནོག། དེ་ན་ཡང་དེ་ནི་ཁོ་བ་ཟུག་ཅིག་གི་ཚིར་ཁ་མང་པོ་སོང་པ་སང་དེ་ཡམ་ཞིག་དེ་ནི་ང་ཏང་ཨ་ཟུག་ཆ་རེ་བ་ལེ། སྐྱོད་པ་སང་སྔན་མའི་ཚེ་ཁོ་རང་ད་དག་སི་དེ་ཙམ་ཞིག་སློབ་སྦྱོང་མཛད་མཁན་ཀུན་ལ་དེ་ནི་དབང་ནང་ལུང་ནང་ཁྲིད་ནང་ད་ང་ཏང་དགེ་རྒན་ཙམ་ཞིག་ཡོད་ན་དེ་དགེ་རྒན་ཀུན་ལ་དབང་ལུང་ཁྲིད་གསུམ་དེ་ཚང་མ་སྔ་ནས་བླ་མར་གྱུར་པའི་བར་མ་ཆད་ད་དེ་ཨ་ཟུག་པོ་ཚང་མ་ཐོབ་དགོས་ས་ནོག་ཧ་ལེ། ཐོབ་སྟེ་ཡོང་དགོས་ས་ནོག། དེ་རེ་དེ་རིམ་པ་བཞུགས་པོ་དེ་ནི་ང་ཏང་དག་ས་ཙམ་ཞིག་ང་ཏང་སློབ་ཕྲུག་ཡོད་ན་དེ་ཀུན་ལ་དེ་ནི་དབང་ཡིན་འགྲོ་ལུང་ཡིན་འགྲོ་ཁྲིད་དེ་ཚང་མ་ན་དེ་ནི་ཁོ་རང་ཨ་ཟུག་པོ་འཇུག་ན་དེ་ནི་རྒྱལ་ལ་ཅོས་སེ་ཨ་ཟུག་པོ་དེ་ནི་ང་ཏང་གསོ་བ་རིག་པའི་གཞུང་ང་དེ་ནི་ལྟ་ཅས་ནང་དེ་ནི་གསོ་བ་རིག་པའི་གཞུང་ང་ཉམས་ལེན་ཅོ་ཅས་ནང་དེ་ན་ན་མཉམ་པོ་དེ་ནི་ནད་པ་ཕན་ཅས་ཧ་ལེ། ཙམ་ཞིག་ནད་པ་ཕན་ཐོགས་དགོས་ཤེས་སོ། དོན་དག་པོ་ཅི་ནོག་ཟེར་ན་སེམས་པ་བཟང་པོ་ན་དེ་ནི་ང་ཏང་བྱང་ཆུབ་ཀྱི་སེམས་བསྐྱེད་དེ་དེ་ནི་ལྟོས་ནོག་ཧ་ལེ། བསམ་པ་དཀར་བ་བྱང་ཆུབ་སེམས་ལྡན་པ་ཟེར་གསུངས་སོ་ཀྱག་ཧ་ལེ། གསུངས་པ་སང་ཐོག་མའི་ཨ་ཟུག་པོ་ཁྱེར་ན་སྨན་པའི་རྒྱུ་སྤྲོད་རྒྱུ་ནི་བློ་དང་བསམ་པ་དཀར་བ་ལ་དམ་ཚིག་དང་བཅས་བསམ་པ་བཟོ་བ་ལ་བྱ་བ་ལ་སོགས་མི་ཆོག་ཁ་དང་དྲུག་ཟེར་གསུངས་སོ་ཀྱག་ཧ་ལེ། དེ་ནང་བཞིན་ནི་དེ་ནི་ང་ཏང་ཚད་དང་ལྡན་པའི་དེ་ནི་ང་ཏང་སློབ་ཕྲུག་ཀུན་ནི་ན་སློབ་ཕྲུག་པོ་ལ་ཁོ་ཁོ་རི་མཚན་ཉིད་ཅིག་ཚང་དགོས་པ་ལེ། དེ་མཚན་ཉིད་ཚང་མཁན་ཅིག་རྒྱལ་ལ་ཡོང་དགོས་ས་ནོག་པ། ད་སྔ་ནས་ཙོགས་ལ་ཡམ་ཞིག་དང་དེ་ནི་ཁོ་སློབ་ཕྲུག་མང་པོ་མང་པོ་ད་དེ་སྦྱང་ཆེན་ཟ་རང་པོ་དེ་ཡམ་ཞིག་ཨ་ཟུག་ཞིག་མ་ཡོང་ཨན་ཅ་དེ་བ་ནི་ཡོང་དགོས་ཤེས་པོ་དེ་ནི་ཙམ་ཞིག་ང་ཏང་ཡིན་ན་སློབ་ཕྲུག་ཡོད་དེ་སློབ་སྦྱོང་ཅོ་འགྲོ་དེ་འོ་ནི་ཁྱེར་ནང་དེ་ནི་ང་ཏང་ཁོ་རང་གཞུང་གི་ཚིག་ནང་བཞིན་ནི་དེ་ནི་སྔན་མའི་དེ་ནི་ང་ཏང་ལམ་ལུགས་སྲོལ་ནང་བཞིན་ནི་དེ་ནི་ང་ཏང་ཨ་ཟུག་མཛད་དགོས་ཤེས་པོ་ཚང་མ་ས་ཁག་ཅན་འདུག་ཡ་ལེ། ད་ཡིན་ན་དེ་ནི་ང་ཏང་མ་ཁག་ཅན་ཉེ་རང་ལྟོས་མོ་ཟང་ལ་ག་ཟུག་དེ་ནི་ང་ཏང་ཨམ་ཆི་ལུགས་ཟེར་ན་དེ་ནི་དབང་ལུང་ཁྲིད་ང་ཏང་ཐོབ་དགོས་ཤེས་པོ་བདེན་པའི་མ་ང་ཏང་ཁག་ཅན་ཞིག་ཡོད་དེ་ནོག་ལ། ཀའོ་དེ་ནི་ང་ཏང་སྨན་པ་ཞིག་ཡོང་བ་ན་ཁོ་ང་ཏང་འཕྲོད་ཅེས་སི་ཡང་ང་ཏང་འཕྲོད་མི་འཕྲོད་ཡང་ང་ཏང་ཁྱད་ཆོས་མ་ཆེན་མོ་ཞིག་ང་ཏང་ཆེད་ཀྱང་ལ་ཅིག། ད་ཨི་འོན་དེ་ནི་ང་ཏང་མཛད་ཅེས་སི་ཚིར་ཀའོ་ཅི་ཡང་མ་མཛད་ད་རུང་ལ་ཅིག། ཨི་འོན་ནང་དེ་ནི་ང་ཏང་མཉམ་པོ་དེ་ནི་ང་ཏང་ཁྲིད་དགོས་ཤེས་པོ་མ་ཁག་ཅན་ཅིག་མ་ནོག། ད་དཔེར་ན་ཞི་ཏང་ཁྱེར་ན་ད་དགེ་རྒན་ཀུན་ལ་ཁྱེར་ན་དབང་ལུང་ཁྲིད་གསུམ་ཐོབ་སྟེ་ཡོད་ཡོང་དགོས་པ་ཧ་ལེ། ཡ་ཡ། ད་ཡོང་ཡོད་ན་དེ་ནི་རྒྱལ་ལ་ནོག་ལེ། ད་ཇེ་སེ་ཀི་ད་ང་ཞའི་བརྒྱུད་པ་ནོག་ལེ། བརྒྱུད་པ་ཁྱེར་དབང་ལུང་ཁྲིད་གསུམ་ཐོབ་སྟེ་ནོག། སྔན་མ་དེ་ནི་དག་ས་ཨི་དག་ས་ང་ཏང་སྐུ་གོང་མ་ཧ་ལེ། ཨི་སྟག་ཚང་རིན་པོ་ཆེ་ལེ། སྟག་ཚང་རིན་པོ་ཆེ་སྐུ་གོང་མ་ཧེ་མིས་ཀོ་ཚང་ཨ་ཁྱེར་ན་ཟླ་གཉིས་ཟོ་ཅིག་རྒྱུད་བཞི་ལུང་སལ་པིན་ཞུ་རུ་ཡ་ལེ། དེ་ཙ་ན་ང་ཅེ་མེ་མེ་ལེ་འོ་ནི་བཞུགས་སོད་ཀྱག་ཡ་ལེ། མེ་མེ་ལེ་ད་མེ་མེ་ལེ་མེ་མེ་ལེ་ཨ་བ་ལེ་མེ་མེ་ལེ་ཧ་ལེ། དེ་ཚང་མ་བཞུགས་སོད་དེ་དབང་ལུང་ཁྲིད་གསུམ་དེ་བརྒྱུད་པ་ཙོགས་སོ་ང་ཏང་ཐོབ་སྟེ་ནོག་ཡ་ལེ། དེ་ན་ཙོགས་ལ་ང་ཁྱེར་ན་ང་ལ་དག་ས་ང་ཏང་ཞིང་གཤེགས་དེ་ནི་ང་ཏང་ཁྲི་ཟུར་རིན་པོ་ཆེ་ཀ་ན་ཚེ་དཔོག་གཉིས་ཐོབ་ཡ་ལེ། དེ་ན་ཙོགས་ལ་དེ་ནི་ན་ནིང་དག་ས་ང་ཏང་ཨི་ཅིག་གི་ཀ་ན་གཟུགས་པོ་རྒྱུད་བཞི་ལུང་པུ་ར་ཆ་ཚང་ཅིག་གི་ཁོང་ས་ལ་ཟ་རྟོགས་ལྡན་རིན་པོ་ཆེ་ས་ལེ། དེ་ན་ཙོགས་ལ་རྡ་རམ་ས་ལ་ང་ཞ་སློབ་སྦྱོང་ང་རྡ་རམ་ས་ལ་ཅོས་པིན་ཡ་ལེ། གོ་མ་ང་ཏང་སྔན་མེ་ཁོ་རང་ང་ཏང་ནང་ཁམས་པ་ཨ་བ་ལེ་མེ་མེ་ལེ་འོ་ནི་ཀ་སྦྱངས་སོ་ནོག། དེ་སྟིང་ན་དེ་ནི་རྡ་རམ་ས་ལ་སྐབས་ཐོབ་པ་སང་རྡ་རམ་ས་ལ་ལོ་དྲུག་ཅུ་བདུན་ཅུ་དེ་གི་འདུག་སེ་དེ་ནི་སྨན་པ་བཀའ་བཅུ་པ་ཟེར་མཁན་ནི་ཌིག་རི་དེ་ག་ཐོབ་དེ་ནོག་ཡ། དེ་རུའང་དེ་ནི་ང་ཏང་ཞང་རིན་པོ་ཆེ་མང་པོ་བཞུགས་སེ་ཁྱོང་བ་ཟེར་ཏེ་དེ་ནི་གཡུ་ཐོག་སྙིང་ཐིག་གི་དབང་ལུང་ཁྲིད་དེ་ཟུག་མང་པོ་ཐོབ་པ་ལེ། དེ་སོང་པ་སང་ད་དེ་ཙོགས་པོ་ཁྱེར་ན་དག་ས་ང་ཏང་ཚིར་ཀ་ཙོགས་པོ་ད་ང་ཏང་ཅོ་ཅེས་སི་བརྩོན་འགྲུས་ཆེ་ནོག་ཧ་ལེ། ད་ཁོ་སློབ་ཕྲུག་སོང་པ་སང་ཙམ་ཞིག་ཡོང་དགོས་ཤེས་སོ་དེ་ཙམ་ཞིག་ཡོང་ང་མི་ནོག་ཧ་ལེ། དེ་སོང་སྟེ་ནོག་ལེ། དེ་མེད་ན་དབང་ལུང་ཁྲིད་ག་ཟུག་ཞིག་ན་དེ་ཚང་མ་ཐོབ་དགོས་ས་ནོག་ཡ་ལེ། ད་ཡིན་ན་དེ་ནི་ང་ཏང་ཉེ་རང་མོལ་མོལ་ལང་དེ་ཉེ་རང་དེ་ནི་ང་ཏང་བརྒྱུད་འཛིན་ལ་ང་ཏང་སྐྱོད་མཁན་ཡང་ཅི་ཞིག་ཡོང་ནོག་ལོ། ད་ཨི་བརྒྱུད་འཛིན་ལ་མ་ལ་སྐྱོད་དགོས་ཤེས་པོ་ཙམ་ཅིག་ཁག་ཅན་ཞིག་འདུག། དེ་ནི་དག་འདི་ནི་དེ་ནི་ང་ཏང་རང་བརྒྱུད་འཛིན་པོ་ཡང་མེད་མཁན་ཅོས་ཏེ་ཡང་ཅི་གཏོང་ཅིག་ང་ཏང་ནན་ཅིག་དག་འདི་ནི་ང་ཏང་ཤེས་རིག་མ་མང་པོ་ཞིག་ཡིན་ཁག་ང་ཏང་ཕྲུ་གུ་ནི་ནན་ནན་ནི་ནོག་ལ་ཇུ། ཆེན་མོ་ཆེན་མོ་མཐོན་པོ་ན་མཐོན་པོ་དམའ་མོ་ན་དམའ་མོ་ཚུགས་པ་ང་ཏང་ནན་ནན་ཅིག་ཡོད་དེ་ནོག། ཡོང་ནི་ན་དེ་ནི་ཀ་ཟུག་ཀ་ཟུག་ང་ཏང་ཁྱད་ཆོས་རིག་ད་ཡིན་ན་ཨི་ཟུག་ཞིག་འདུག་ག་ལ་ཅི་ཡ་ཞུ་ན་ད་སྔན་མ་ཁྱེར་ན་ད་ཁོ་ད་ང་ཏང་སྔན་མེ་ཁོ་ཨམ་ཆིའི་བརྒྱུད་པ་སོང་པ་སང་ཁོ་འབའ་ན་ཡུལ་ལི་སིར་ཙོགས་སོང་པ་སང་དེ་སང་མ་མ་ན་བརྒྱུད་པ་མ་ཉུང་ཅིག་ག་ཟུག་ཞིག་བྱས་ན་སྦྱང་ང་ཡོང་སེ་ནོག་ཧ་ལེ། ད་གཞུང་ཅིག་ག་ཁྱེར་ནང་ད་དག་ས་ང་ཏང་ཕྱི་ལུགས་སི་སྨན་པོ་ད་རིན་ད་རིན་ཅིག། དེ་ནས་དག་ས་ང་ཏང་ད་སློབ་གྲྭ་སྐྱོད་མཁན་པ་སང་མ་ད་ཁོ་གཞུང་གི་ཚེ་ཕི་ཅི་ཞུ་ན་ཅི་ཞུ་ན་ད་ལེ་གོ་སྐབས་ཟ་དེ་ཁོ་ནོ་ཀ་རེ་ཅི་གཏོང་ཞིག་ཟ་དེ་སྐྱོད་པ་སང་དེ་ནས་གསོ་བ་རིག་པའི་ན་ཉམས་ཆག་ཧྲན་ཏེ་སོང་ཐོག་ལེ་བརྒྱུད་པའི་ནང་ཡ་ལེ། ད་དཔེར་ན་ང་ཞའི་བརྒྱུད་པའི་ན་མ་ན་པར་མ་ཆ་དེ་འོང་སོང་ནོག་ཡ་ལེ། ཅི་ཡ་ཟེར་ན་ཚང་མ་ཡ་ལེ། ད་དེ་སྟིང་ན་དེ་ནས་མང་པོའི་ན་འདུག་པ་དག་ས་ང་ཏང་ཨམ་ཆི་བརྒྱུད་པ་ལྷ་རྗེ་པ་ཟེར་ཅིག་ཨ་བ་འོན་ཟེར་ཅིག་ཨམ་ཆི་པ་ཟེར་ཡོད་དེ་ནོག་ལེ། མ་ལང་ཟེར་དེ་ན་མང་པོ་ཉམས་ཆག་སོང་ཐོག་ལེ། ད་དེ་ཀ་ནས་ཉམས་ཆག་པོ་ཅི་ཡ་སོང་དེ་ནོག་ཟེར་ན་ཕྱི་ལུགས་སི་སྨན་པོ་ལེབ་ཉམ་པོ་ཉམ་པོ་ཡི་གསོ་བ་རིག་པའི་ཀ་ན་ང་ཏང་ཚེ་ཕི་པོ་ཡོང་རྒྱུ་མེད་པ་སང་སྔན་མ་ལྟོས་ནོག་ཡ་ལེ། སྔན་མའི་ཨམ་ཆི་ཀུན་ནི་དེ་ཚེ་ཕི་ན་ལྟོས་ལ་ལྟ་མེད་ནོག་ཡ་ལེ། ང་ཏང་ཙམ་ཞིག་རང་རྒྱུ་ནོར་ཅོ་རེ་དེ་ཚང་མ་ལ་སྨན་མཛད་དེ་དེ་ནས་ང་ཏང་ནད་པ་ངོ་ལ་ས་ལ་ནོག་ཧ་ལེ། ད་དག་ས་ལོ་ཁ་ཅིག་སོང་ལེ་དག་ས་2010་ན་ཁྱེར་ན་ང་ཏང་གསོ་བ་རིག་པ་རྒྱ་གར་གཞུང་གི་ངོས་འཛིན་མཛད་དེ་ནོག་ཧ་ལེ། རི་ཀོག་ནའིཛ་མཛད་པ་སང་དེ་སྟིང་ན་པར་ལ་དེ་ནས་ཡིན་ན་སློབ་སྦྱོང་ཅོ་མཁན་ད་ང་ཏང་བརྒྱུད་པ་ངོ་ན་མང་པོ་ལེབ་ཡ་ལེ། དེ་ན་ཙོགས་ལ་དེ་ནས་དག་ས་བརྒྱུད་པ་མེན་མཁན་ན་དེ་ནས་མ་ན་མང་པོ་ཞིག་ད་སློབ་ཕྲུག་ཅིག་ཡོང་སྐྱོད་དེ་ནོག་ཧ་ལེ། དེ་སོང་པ་སང་ ཏེ་ནེ་དག་ས་ང་ཏང་རྒྱུད་པ་ངོ་ནི་ད་ང་ནི་ཁོ་རང་ཕྱག་དཔེ་ཡང་མང་པོ་ཏེ་ནོག། ཏེ་ནེ་དབང་ལུང་ཁྲིད་ཚུལ་མ་ཏེ་ཟུག་ཞིག་ཏེ་ཏེ་ན་ཙོགས་ལ་ཅི་སྔན་མེ་ཨ་བ་ལེ་མེ་མེ་ལེ་ཨ་པི་ཅིག་ཨ་བ་ལེ་ངོ་ནི་ཟད་ཁན་ཅོ་མེ་མེ་ལོ་ཟད་ཁན་ཅིག་ཏེ་ཡང་ཁ་ཅིག་ཡ་བ་ལེ་མེ་མེ་ལེ་བཞུགས་ཏེ་བཞུགས་སོ་ཏེ་ནོག་པ་ལེ། ཏེ་འོ་ནང་ཏེ་ཚ་བོ་ཚ་མོ་སུ་ཨིན་ན་ཏེ་འོ་ནི་ཏེ་ནེ་སློབ་སྦྱོང་ཟད་ཁན་བོ་ཚང་མ་སང་ཁག་ཅན་ཨིན་ཡ་ལེ། ད་ཨིན་ན་ཏེ་དག་ས་ངེ་ན་དག་ས་མཚན་ཉིད་ཨིན་ན་མཛད་དེ་འདྲ་འོང་ལ་ཅི་ང་ཏང་སྒེར་ཁ་ཚུལ་ལ། ད་ཨིན་འོ་ནི་ན་ཏེ་ནེ་ང་ཏང་རྒྱུད་པའི་སློབ་ཕྲུག་ཅིག་གི་སྐྱོད་ཅེས་ན་ཨིན་ན་ཟུག་སློབ་ཕྲུག་ཅིག་སྐྱོད་ཅེས་པེ་ན་ཙམ་ཅིག་ང་ཏང་ཁྱད་ཆོས་ཅིག་ཟུག་ངེ་རང་ཏེ་འོ་ནི་ན་ཙམ་ཅིག་ཕན་ཐོགས། དག་ས་ད་སློབ་ཕྲུག་མ་མང་པོ་ཡོད་ཡ་ལེ། དག་ས་རང་ཨིན་ན་དག་སའི་དུས་པེ་ཀ་ཁྱེད་རང་50་ཐལ་ཅིག་ཡོད་ཡ་ལེ། ཡ་ཡ། ད་དེ་ན་སྔན་ལ་ཁྱེར་ན་ང་ཏང་ཨིན་ནེ་ཀ་ཁོ་རང་ང་ཟུག་པོ་ཅོ་ནོག། ད་ན་ནིང་ན་བར་ལ་ཁྱེར་ན་ལོ་2་སོང་གསོ་བ་རིག་པ་ཁྱེར་ན་རྒྱ་གར་གཞུང་གི་མི་ནིས་ཊྲི་ཨོཕ་ཨ་ཡུཤ་ཨིན་ནོག་ཡ་ལེ། ད་དག་ས་NCM་ཟེར་ཁན་བོ་National Commission of Indian System of Medicine ཁྱེར་ན་དེ་ནེ་ནིཊ་ཨེག་ཛམ་བཏང་ནོག་ཡ་ལེ། ད་ན་ནིང་ལོ་2་ན་བར་ལ་ནིཊ་ཨེག་ཛམ་བཏང་སེ་དེ་ནེ་རྒྱ་གར་རྒྱལ་ཡོངས་ག་རུ་དེ་ནེ་ཀོ་ལི་ཕའིཌ་ཆེད་འགྲོ་ཧ་ལེ། ཀོ་ལི་ཕའིཌ་སོང་སྟེ་ཀོ་ལེཇ་ག་ཐོབ་པའི་འགྲོ་དེ་ན་དེ་ནེ་ང་ཏང་སློབ་སྦྱོང་ང་ཟུག་ནེ་ན་ནོག་ཡ་ལེ། ད་ལྟོས་སོང་པ་སང་དེ་ན་སློབ་ཕྲུག་མ་ན་མང་པོ་ཡོད་ཀྱག་ཡ་ལེ། དག་ས་ང་ཏང་མཚན་ཉིད་སློབ་གྲྭ་ན་དེ་ནེ་ང་ཏང་གསོ་བ་རིག་པའི་སྡེ་ཚན་མེད་ཁྱེར་ན་ཕྱི་རྒྱལ་ནང་ཡོད་ཡ་ལེ། ཀོ་རི་ཡ་ནང་ཡོང་སོད། དེ་ནེ་དེ་ན་ཙོགས་ལ་ང་ཏང་ནེ་པཱལ་ནང་ཡོད་ཡ་ལེ། དེ་ན་ཙོགས་ལ་རྒྱ་གར་རི་ཁག་མང་པོ་ནང་ཡོང་སོད་དོང་ཡ་ལེ། དེ་ན་ཙོགས་པོ་ལ་དག་ས་རྡ་རམ་ས་ལ་ངུན་ལ་ད་ལོ་ནིཊ་ཨེག་ཛམ་པོ་ད་ཀོ་ལེཇ་པོ་ཁོ་རང་རང་རང་ཅོས་ཅོ་ནོག་པ། དེ་ག་རུ་གོ་སེ་དང་ཀར་མ་ར་ཤི་ཡ་ན་དེ་ན་དེ་ནེ་ཕྱི་རྒྱལ་པ་དེ་ཚོ་མང་པོ་འདུག་ག་ལེ། ད་དེ་ཙོགས་སི་སློབ་སྦྱོང་ཅོ་ཅོས་པོ་ནང་དེ་ནེ་དང་དེ་རིང་སོ་མ་ཀར་མེ་ནེ་ཁྱད་ཆོས་པོ་དུ་འདུག་པ་ག་ལེ་ན། ཅི་ཡ་ཟེར་ན་ཨ་ཚང་མ་ཁྱེར་ན་པ་བརྩོན་འགྲུས་པོ་ཤུགས་ཆེན་པོ་ཡོང་འདུག་ཡ་ལེ། ཅི་ཡ་ཟེར་ན་སྔན་མེ་ང་ཏང་ཨམ་ཆི་རྒྱུད་འཛིན་ཞིག་ཨིན། ཡ་རྒྱུད་འཛིན་ནི་གཞུང་ང་བར་ཆད་དེ་ཡོད་འགྲོ་ཡ་མེད་འགྲོ་ཧ་ལེ། ཏེ་སོང་པ་སང་སྔན་མེ་ཁོ་རང་གཞུང་ངི་དེ་ནེ་ང་ཏང་ཅི་ལོ་ད་ཁོ་རང་ཡུལ་ལི་ཁོ་ཚིར་ཞིག་ཨིན་ནོག་ཧ་ལེ། ད་ཚིར་ཀ་མེན་པ་དང་དེ་རིང་ཡང་དེ་ནེ་དོན་ན་མཉམ་པོ་མཉམ་པོ་ཁྱེར་ན་ང་ཏང་གཞུང་ངི་དེ་ནེ་ལས་སྣེ་ཐོབ་ཅེས་སི་གོ་སྐབས་པོ་མང་ང་ཡོད་པ་སང་དེ་ནེ་དེ་བི་དེ་ནེ་ང་ཏང་བརྩོན་འགྲུས་དང་དེ་ནེ་མེ་ནད་ཅོ་ཅེས་པོ་ནང་དེ་ན་ཙོགས་ལ་སློབ་སྦྱོང་ཅོ་ཅེས་སི་ཁོའི་ཨ་ཟུག་པོ་ཁྱེར་ན་མ་ན་སོ་སོ་སེམས་སྟོབས་ན་དེ་ཚང་མ་སོ་སོ་འདུག་ཡ་ལེ། ད་དང་དེ་རིང་ཨ་ཟུག་ཀུན་ནི་སློབ་ཕྲུག་སོ་མ་ཡོང་ཁན་པོ་ཚང་མ་ཁྱེར་ན་ང་ཏང་ཀོ་ལེཇ་ནང་གཞན་ཀོ་ལེཇ་ཞིག་ཨིན་འགྲོ་ཡུ་ནི་ཝར་སི་ཊི་ཨིན་འགྲོ་དེ་ན་སློབ་སྦྱོང་ཅོ་ཁན་ནི་ཚུལ་ཞིག་ཅོ་རུ་ཡ་ལེ། དེ་སོང་པ་སང་ད་ཨི་གསོ་བ་རིག་པ་ཁྱེར་ན་ད་ས་ང་ཏང་མཚན་ཉིད་ཚོ་ཁྱེར་ན་ནང་པའི་ཡོད་དེ་མེད་དེ་དེ་ནེ་སྟི་ན་ཆེན་མོ་ཞིག་ཨིན་ནོག་ལེ། དེ་སོང་པ་དེ་ན་རིག་གནས་ཅི་ཚང་མ་ཡོད་དེ་ནོག་པ་ལེ། ང་ཏང་རིག་གནས་ལྔ་བཅུ་ལ་སོགས་པ་ཚང་མ་ཡོད་དེ་ནོག་ལེ། དེ་སོང་པ་སང་ཕི་ལོག་ག་དེ་ནེ་ང་ཏང་སློབ་སྦྱོང་ཅོ་ཁན་ཅིག་ནང་ནང་ཁུལ་བ་དེ་ནེ་ང་ཏང་མཚན་ཉིད་སློབ་གྲྭའི་ནང་སློབ་སྦྱོང་ཅོ་ཁན་ཅིག་ན་ཁྱད་པར་ཅིག་ཤན་ཏེ་ཡོང་འདུག་ཡ་ལེ། ཨིན་ནའང་དེ་ནེ་ཕི་ལོག་ག་སློབ་སྦྱོང་ཅོ་སེ་ཁ་ཅིག་ཁྱེར་ན་ང་ཏང་གྲེ་ཇུ་ཨེ་ཤན་ཅོ་སེ་MA་ཅོ་སེ་དེ་ན་སློབ་སྦྱོང་ཅོ་ཁན་ཡོང་འདུག་ཡ་ལེ། དེ་འོ་ནི་དེ་ནེ་ཙ་པིག་ལྟ་སྟངས་པོ་ནང་ཁོའི་ལྟ་བ་ནང་ཁོའི་ཨ་ཟུག་པོ་ཁྱེར་ན་ཙ་པིག་པ་སོ་སོང་འདུག་ཡ་ལེ། ང་ཏང་དག་ས་ཨི་སྔན་མེ་ང་ཏང་རྒྱུད་འཛིན་ཡང་ཅི་ན་མཉམ་པོ་མ་ཨ་ཟུག་པོ་ཕ་རག་མང་པོ་འདུག་ཡ། དེ་རིང་དེ་རིང་རྒྱང་མཐོང་ཁང་སི་ཊུ་ཌིའོ་ནང་ཉེ་རང་སྐྱོད་ད་ཙ་ཏེ་མ་ལྡེ་མོ་མོལ་ལ་ཙ་ཨམ་ཆི་ལུགས་སི་ནང་བ་ལ་ཉེ་རང་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ། ཇུ་ལེ། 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 National Health Mission UT Ladakh སི་མི་མང་སི་ཕིའ་ཕྱིར་སྒོ་སི་སྟབས་བདེ་གང་མ་ཆ་ཏག་བས་ཡོད་ཨིན། འདི་ཕྱིར་ཡང་National Ambulance Service སི་ནང་ལྗོངས་Emergency Helpline Number་108འགོ་འཛུགས་བས་ཡོད་ཨིན། ག་ཙོགས་སི་གྲ་དོམ་ཅིག་གི་བག་སི་ཀ་མཚོན་ཕོག་སོང་ཁན་ལ་སྙིང་སྡུག་ཆ་ཙོགས་ཕ་ལེ་ཆ་ཆ་ཙོགས་སན་ཏེ་བོ་ཁར་ཙོགས་སོང་ཆ་ན་དོ་མེན་ན་ཁོག་པ་ཉེ་རིང་བུ་མོ་ལ་དགོས་ཆ་ཆ་ན་108་ཌའལ་བས་སེ་ཨེ་མར་ཇེན་སི་སར་བིས་སི་ཕར་ཁྱེར་ལེན་མ་ཟ། ནམ་སང་མགྱོགས་པ་མེ་ཌི་ཀལ་རོགས་སུ་དགོས་ཤ་ཡོད་དེ་ཅི་བོ་གང་བོ་ཟེར་བའི་ཆ་ན་དེ་བག་སི་ཀ་NHM་སི་སྤྲུལ་སི་ཨེམ་བུ་ལེན་སི་རོགས་ལེན་མི་ཕིའ་ཌའལ་བ་ཟ་108། ནི་མགྱོགས་པ་བ་སེ་ནད་པ་ཧས་པ་ཏལ་ལ་སླེབས་ཆ་ཆུག་ཡང་ཁོ་ཕན་ཁྱེར་ཐོབ་ཆ་ཆུག། ཅི་ཡ་ཟེར་ན་དུས་པོ་ལས་ཀྱི་རིན་ཆེན་ཡོད། ཡང་ང་ཏང་དུས་སི་མགས་པོ་ལྟགས་པ་ཡོད། NHM་ཡོད་ང་ཏི་རོགས་སི་ཕིའ་ཌའལ་བ་ཟ་108་ཀ། ཌའལ་108་མོ་བཱའིལ་ཨེབ་དག་སན་ཁོ་རང་ཌའུན་ལོཌ་བ་སེ་ཕན་ཁྱེར་ལེན་མ་ཟ། National Health Mission UT Ladakh སི་ཕྱོགས་ན་མི་མང་སི་ཕན་ཐོགས་སོང་། གཏེར་རྙིང་སྲུང་སྐྱོབ་ཚོགས་པ་ཏེ་ཡུལ་ལེ་གྲ་སྒྲིག་གི་ཀ་ལེ་ཚེ་གཙུག་ལག་ཁང་ངི་ནང་ང་སྐྱབས་རྗེ་ཁམས་བྲག་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་སྒྲོལ་མ་བསགས་སྒྲུབ་མཛད་དེ་ཐོ་རེས་རིན་པོ་ཆེ་མཆོག་གི་དད་ལྡན་མི་མང་ཀུན་ལ་ཚེ་དབང་སལ་ལ་མཛད་ཅེས་ཨིན་ཞུ་འདུག། ཨལ་ཕ་སོ་སའི་ཊི་ཆུ་ཤོད་ཡོག་མའི་གྲ་སྒྲིག་གི་ཀ་ཏ་ལན་ཨི་མམ་བར་ག་ཆུ་ཤོད་ཡོག་མའི་ནང་ང་ནབ་རོ་སི་ཨིད་མཇ་ལིས་སི་ཨོ་ལེ་མའི་དབུ་བཞུགས་སི་ནང་ང་མར་ཆི་ཚེས་21་གི་ཞག་ག་སྔ་ཏོག་གི་ཆུ་ཚོད་10:30་འི་ཀ་རྩི་ཡ་མཛད་ཅེས་ཨིན་ནོག། མི་མང་ལྷན་རྒྱས་ནབ་རོ་སི་ཨིད་དི་ནང་ང་ཐུགས་ས་མཛད་ཞུ་འདུག། པན་ཇབ་ནེ་ཤ་ནལ་བེངਕ་གི་ལེ་རྫོང་ངི་ཁ་རུ་དང་བདེ་སྐྱིད་ཡང་ཀར་གིལ་རྫོང་ངི་སང་ཀུན་ནང་ང་PNB་ཡན་ལག་ATM་དང་མཉམ་པོ་ཕེ་ཅེས་ལ་ནང་ལྷེ་ཀ་དགོས་འདོམས་ཡོད་དེ་ནོག། ནང་ལྷེ་ཀ་སལ་འདོད་ཡོད་ཁན་གུན་ནི་མར་ཆི་ཚེས་29་ཚུགས་པ་བིད་ཀུན་སྐང་ང་མཛད་དགོས་ཞུ་འདུག། ཞིབ་གསལ་PNB་ལེ་ཡིག་ཚང་ནེ་ཐུགས་རྒྱུས་མཛད། ནང་སྒམ་ཡུལ་ལི་རྒྱ་ལམ་PMGSY་འཆར་གཞི་ནང་ང་གསར་བཞེངས་མཛད་ཅེས་ལ་གནང་བ་ཐོབ་བཅུག་ཅེས་ལ་སྲིད་བློན་སྐུ་ཞབས་ན་རེན་དྲ་མོ་དི། ལ་དྭགས་སི་མེམ་བར་པར་ལི་མེན་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ། སྡེ་དཔོན་སྐུ་ཞབས་བཀྲ་ཤིས་རྒྱལ་མཚན་དང་ས་གནས་སི་སྤྱི་འཐུས་ཀུན་ལ་ནང་སྒམ་ཡུལ་ལི་འགོ་པ་སར་པན་གཙོས་པའི་སྒམ་ཡུལ་པ་ཀུན་ནི་ཕྱོགས་ནེ་ཐུགས་རྗེ་ཆེ་ཞུ་འདུག། མགོ་ན་ཡང་མོ་དུ་ལ་སྐྱིད་པོ་རེཌ་བརཌ་ ཡོད་པ་བོ་གུན་སྔོན་ནེ་ལོ་20་ལྷག་ཙམ་ནེ་ཕར་ལ་ཅོ་ཨིན་ནོག། རེཌ་བརཌ་ཨིན་ཊར་ནེ་ཤ་ནལ་བྲེནཌ་ནི་ཀོ་ལི་ཊི་རྒྱལ་ལ་པ་བུ་ཡང་མེ་ཕི་ཡ་DIG བཟོ་ཐབས་སོ་མ་པ་བུ་ཅོ་ལ་ཀོལ་ཨིན་ནོག། སོལ་རྒྱལ་ལ་ཏུས་རིང་མོ་ཚོ་ཅེས་ཅན། ཚེམ་པོ་རྒྱལ་ལ་འོས་པའི་རིན་ནི་ཀ་ཏེ་ནེ་གར་མེད་ཉོ་ཟ་དང་རེཌ་བརཌ་ལོབ་ཆ་སེ་པ་བུ་ལེ་དང་ཀར་གིལ་ལི་པ་བུའི་ཚོང་ཁང་ཚང་མའི་ཀ་ཐོབ་ཨིན་ཡོད། ཌའོ་བོ་ཁམས་བདེ་ཕི་ཡ་ཁག་ཅན་ནི་འབྲུ་ཞིག་ཨིན་ནོག། ཨི་ནང་ང་གླུ་ཊེན་མེད་པ་ནོག། ཨེན་ཊི་ཨོག་སི་ཌེན་ཊ་མང་པོ་ཅན། ཁྲག་ཤེད་ཆ་སྙོམས་པོ་བོར་ཅེས་སི་ནང་ང་རོགས། སྙིང་ངི་ཟུར་མོ་ཀེན་སར་ཨ་སི་ཐ་མ་དང་ཨེ་ནེ་མི་ཡ་གུན་ནེ་སྐྱོབ་བ་ནོག། ཁ་རི་ཟུར་མོ་ཐལ་མ་ཅུག་ག་བོར་ཅེས། སྟོབས་ཤུགས་རྒྱ་ཤུགས་ཅེས། རུས་པ་རྒྱལ་ལ་ཆ་ཅེས། མཁྲིས་པའི་རྡོ་ཆག་ཅེས་སི་འཇིགས་པ་ཉུང་ངུན། ཁར་ཇི་རྒྱལ་ལ་ཇུ་ཅེས། པྲོ་ཊིན་ཐོབ་ཅེས་གུན་ཨིན་ནོག། ཁམས་བཟང་ཞུགས་ཤེས་ལ་ཌའོའི་ཟས་དོན་ན་མཛད། ཡང་ལུགས་སྲོལ་ལི་ཌའོའི་དོན་ཐང་གུན་ནང་ཉམས་ཆག་ཆ་མ་ཅུག་ག་བོར་ར་མཛད། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་སོ་ནམ་ལས་ཁུངས་ལེ་ཕྱོགས་ནེ་སྤེལ་ཏེ་ཨིན། ཀ་རེ་རྣམ་རྒྱལ་ངས་སོད་མ་ཉམ་པོ་ཨ་རུ་ཞིག་ཁྱོངས་ཟེར་ཏེ་ཁྱོད་མ་ཁྱོངས་སོ། ངས་ཨ་རུ་ཞིག་ཏོ། མན་པོ་ད་ཏུས་ཏུས་སི་ཀ་ལེ་ན་མེད་ད་ཡ་ཏེའང་ཞེ་ད། མན། ཕེ་ཏེ་ར་ལེ་ལས་ཅོ་ལོབ་ཡོད་པ་རང་ཨ། མི་ཚེ་ཉམ་པོ་ཡུལ་ཆང་སྤར་རྩེ་དགོས་ས་མ་ནོག་པ། ངའང་ལམ་ཕེད་ལ་ཕང་ཅེ་ན་རང་ཨེ། མན་ཟོས་ཏེ་ཟླ་བ་གཉིས་སོང་། ད་ང་རྒྱལ་ཏེ་རག་ངེ་ཀ་ལོ་ཀལ་བོར། རྣམ་རྒྱལ། ཟུར་མོ་སིང་རྒྱལ་ཅེས་སི་ཕི་ཡ་ཟླ་བ་དྲུག་ནེ་བརྒྱད་འགོར་ར་ནོག། ཕེ་ཏེ་ར་ལེ་སྨན་བཅོས་པོ་ཁམས་བདེ་ཕི་ཡ་མ་འཇིགས་པ་ཅན་ཨིན་ནོག་པ། ཅོ་བོ་ཅི་ཅོས་སིན་ཅི་ཤེས་ཧེ་གོ་མེ་རག། ཡ་ལ་རག། ཐོ་རེ་ནེ་ཕ་ལ་འགྲོ་སེན་ཊར་ལ་ཡང་དང་ཆ་ཆེ་ཤོན། ཅི་ཡ་ཐོ་རེས་དེ་རིང་ནེ་ཕ་ལ་ཆེན་པ་འགྲུལ་ལང་། ཌོཊ་སི་ཀོརས་པོ་ཕེད་ལ་མ་ཕོང་། ཀོརས་པོ་གང་ཅུག་ནད་པོ་དོད་ཅིན། འི་ཁྱབ་བསྒྲགས་པོ་མི་མང་སྐུ་ནེ་ཕན་བདེ་ཕི་ཡ་ནེ་ཤ་ནལ་ཧེལཐ་མི་ཤན་དང་ལ་དྭགས་དབུས་གཞུང་